ຍາຍອ້ວນ ມາເຖິງ ບຂສ ເກົ່າແລ້ວ ເມືອງມະຫາສາລະຄາມ. ຫິວແຮງເນາະ ໄດ້ກິນນ້ຳໂຄກເນາະ. ໂອ້ຍ ນ້ຳຕານ ຂາດນ້ຳຕານບໍ່ໄດ້. ນີ້ເດີຄັບເດີ ພີ່ນ້ອງ ບຂສ ເກົ່າ ເມືອງມະຫາສາລະຄາມ. ເພິ່ນວ່າມັນມີ ບຂສ ໃໝ່ ຈັກເພິ່ນຕັ້ງຢູ່ໃສພີ່ນ້ອງ ບຂສ ໃໝ່. ນັ່ງລົດມາໄກຫຼາຍໝື່ນກິໂລ ເໜື່ອຍ. ໄປ ນັ່ງລົດມາ 30,000 ກິໂລແລ້ວນີ້ ຈົນເມື່ອຍເພິ່ນ ນັ່ງລົດມາຈົນເຖົ້າ ນັ່ງລົດມາຈົນແກ່. ໄປ ເດີນທາງ. ອັນນີ້ຄືຄອງສົມທະວິນເດີພີ່ນ້ອງເດີ. ໂອ້ ເພິ່ນປັບເພິ່ນແຕ່ງສວຍງາມຂະໜາດພີ່ນ້ອງ. ຄອງສົມທະວິນ ເມືອງມະຫາສາລະຄາມພີ່ນ້ອງເອີຍ. ບຂສ ເກົ່າ. ຕອນນີ້ເຮົາກະເດີນທາງດ້ວຍເທົ້າໄປຂຶ້ນລົດສອງແຖວ ໄປບໍ່ລະເບີ. ຮ້ານຄ້າຮ້ານຂາຍ. ໂອ້ຍ ມີທີ່ນັ່ງດ້ວຍ. ນັ່ງດີໆນະ ຢ່າຈັບສາຍໄຟເລັດນະ. ຄອງສົມທະວິນ ຜູ້ສາວເມືອງມະຫາສາລະຄາມ. ນັ່ງລົດມາໄກແສນໄກ ພໍລົງລົດໜຶ່ງຄັ້ງ ພໍລົງລົດອີກທີ ແກ່ເລີຍ. ໂອ້ ແມ່ຄ້າຂາຍຫຍັງເນາະນະ? ເອົາຈັກອັນໄດ້ເດ້ ຈ່າຍຕັງໃຫ້ໜ່ອຍ. ມັນຫຍັງ ຈັກບາດອັນນີ້? 20 ບາດ. ເອົາອັນໜຶ່ງ. ເຂົາຮຽກຂະໜົມອະໄລນີ້? ຈ້າ ລັງເຜິ້ງຈ້າ. ໂອ້ ລັງເຜິ້ງ. ແມ່ນຈ້າ ອັນນີ້ຊິເປັນຖັງແຕກສັງຂະຫຍາ ສາມຢ່າງ 50 ເຈ້. ເອົານີ້ແຫຼະຄັບ ເທົ່ານີ້ແຫຼະ ພໍ. ໂອ້ ຂະໜົມລັງເຜິ້ງ ແມ່ນ ໄມ່ໃຊ່ລັງແຕນນະ ລັງເຜິ້ງ. ລັງເຜິ້ງຈ້າ. ແມ່ຄ້າເມືອງມະຫາສາລະຄາມ ນັ່ງລົດມາໄກ ນັ່ງລົດມາຕັ້ງ 30,000 ກິໂລ. 30,000 ກິໂລ. ໃຊ່ ລົງລົດອີກທີແກ່ເລີຍ. ແມ່ນບໍ່? ນັ່ງລົດອີກທີແກ່ເລີຍ. ຄັບຜົມ ໂຊກໝານລ່ຳລວຍ ຂາຍດີໆ. ບໍ່ລະບື ສາລະຄາມ ໄປຂຶ້ນເລີຍ. ນັ່ງລົດມາໄກແສນໄກ ຈົນແກ່. ຈົນແກ່ ຈົນແກ່. ສີ່ແຍກຄອງສົມທະວິນ ທີ່ເຂົ້າ ບຂສ ເກົ່າ ພີ່ນ້ອງ. ໄປທາງໜ້າຄືໄປຫໍນາລິກາ ເມືອງມະຫາສາລະຄາມ. ເຮົາໄປທາງນີ້ ຕົງໄປທາງນີ້ ຈະໄປອຳເພີບໍ່ລະບືເດີນີ້.